ହ୍ୟାଲୋ ଗାଇସ୍, ନମସ୍କାର, ଜୟ ଶ୍ରୀ ରାମ। Welcome back to my channel ଦୋସ୍ତ। ତ ଆଜି ଆମେ ଯାଉଛୁଁ ବୁଲବା ଲାଗି, ରାୟପୁରରେ ଅଛେଁ ମୁଇଁ ଏବେ। ଆର୍ ଏଛନ୍ ବୁଲବା ଲାଗି ଆମେ ଯାଉଛୁଁ, ବାଗେଶ୍ୱର ବାବା ଆସିଛନ୍ କୋଟା। ତ କୋଟାକେ ବୁଲବା ଲାଗି ଯାଉଛୁଁ। ଆର୍ କାଣା କାଣା ହଉଛେ ଦେଖଉଛନ୍ ତମକେ। ମୀନା ବଜାର ବି ବସିଛେ ବୋଲଛନ୍, ତ ମୀନା ବଜାର ବି ଦେଖାମା। ଆର୍ ବାଗେଶ୍ୱର ବାବାକେ ଦେଖମା, ଦିଲ୍ ଖୁସ୍ ହେ ପୁରା, ବୁଝଲା କି ନି? ୟୁଟ୍ୟୁବରେ ତ ବହୁତ ଦେଖିଛୁଁ, ଲାଇଭ୍ ଦେଖମା ଆଜି। ଆର୍ ଚାଲ ତମକେ ବି ଦେଖଉଛେଁ, ହେଲା। ଫାଇନାଲି ପହଞ୍ଚି ସାରିଛୁଁ ଆମେ ମାନେ। ଆରୁ ଭିଡ଼ ଦେଖୁଥିବ କେତେ ଅଛେ ଯେ, ଇଆଡ଼େ ବି ଚେକ୍ କରୁଛେଁ ରହ, ହେଲା। ଭିଡ଼ ଦେଖି ପାରୁଥିବ, ଧୁମ୍ ଭିଡ଼ ପୁରା, ବୁଝଲ କି ନି? ଭିଡ଼ରେ ମୁଇଁ ହଜବାର ନାଇଁ ଚାହବାର, ହେଥିର୍ ଲାଗି ଲୋକକେ ଦେଖି ଦେଖି ଚାଲୁଛେଁ ପୁରା, ବୁଝିଛ ତ? ହେଲା, ଦେଖମା ହେଲା, ଲେଟ୍ରେ ଟିକେ ପହଞ୍ଚିଛୁଁ, ଶୋ ଅଛେ କି ନି ଯେ କିଏ ଜାନି। गुरुजी, आंखों में आंसू। सम्मान पाने संसार में जाना चाहिए। भगवान। ପୁରା ଭିଡ଼ ଯେତ୍କି ଯେ ନାଇଁ କହନା, ଦିଶବାର ବି ନାଇଁ ବାବା ଆମର ଇନୁ। ବନେ ଦୂର ଅଛନ୍, ତମକେ ଜୁମ୍ କରି କରି ଦେଖେଇଦେମି ହେଲା। किस लिए आई हो? मंदोदरी कहती, राम, मैं देखने आई हूँ कि मेरे इतने प्रतापी बलवान पति को मारने वाला वो वीर कौन है और उसमें ऐसा क्या है जो मेरे पति में नहीं। राम जी मुस्कुराते हुए कहते हैं, माँ, आप तो रात को आई हो और आपने मुझे देख लिया है। अब बताओ, आपके भगवान का स्वभाव, गुण देखते हैं, अवगुण नहीं देखते। मेरे पागलों, जिस प्रकार भगवान का स्वभाव है कि वो अवगुण नहीं देखते, ऐसे परम प्रभु कृपा करने वाले दयालु दीनानाथ श्री राम जी की शरण में रहो। ପୁରା ଭାଇ ମାନେ, ପୁରା ଭିଡ଼ ନେ ଦେଖୁଛ ତ, ଏଇଟା और विदेहराज जनक इतने ज्ञानी होकर के भी गुरुदेव को मिलने आए, प्रणाम करने। विश्वामित्र महामुनि आए और समाचार मिथिलापति पाए। इसीलिए गुरु का प्यार तुम बचाएगा। आएगा बुढ़ापा प्यारे। तुम्हारे बंटवारे कैसी पूरी घटना बताई, ये वाला वचन उसके ऊपर चला गया तो कहला था। ହ୍ୟାଲୋ ଗାଇସ୍, ଇଆଡ଼େ ତ ରାମ କଥା ଚାଲୁଛେ, ଲେକିନ୍ ଆମେ ଟିକେ ପ୍ରସାଦ ଖାଇବା ଲାଗି ପଲେଇ ଆସିଛୁଁ ଇଆଡ଼େ। ଆର୍ ଲାଇନ୍ ତମକେ ଚେକ୍ କରୁଛେଁ ହେଲା, କେତେ ଲମ୍ବ ଲାଇନ୍ ଯେ ଦେଖବ ହେଲା। ଲାଇନ୍ ଦେଖି ପାରୁଥିବ କେତେ ଅଛେ ଯେ ପୁରା। ଏଟା ଏତ୍କି ଲୋକ୍ ଖାଇବା ଲାଗି ଏଟା ଲାଇନ୍ ଲାଗିଛନ୍। ପ୍ରସାଦ ଛିନି ସାରିନି ନା ମୁଇଁ, ଏଟା ପ୍ରସାଦ ଦେଖି ପାରୁଥିବ। ଚାଲ ଶ୍ରୀରାମର ନାଁ ନେମା ଆରୁ ପ୍ରସାଦଟା ଗ୍ରହଣ କର୍ମା ହେଲା। ତ ଭାଇ ବହେନ୍ ମାନେ, ପ୍ରସାଦ ଖେଇକରି ମଜା ଲାଗଲା, ମନ୍ ଟିକେ ଶାନ୍ତି ଲାଗଲା ଏନିକି ଆସିକରି। ବହୁତ ଲେଟ୍ ହେଇଗଲାନ, ଆମେ ଆସିଥିନୁ 6 ବଜେ ଆଡ଼େ, 9 ବାଜି ଗଲାନ। ତ ଆମେ ଏଛନ୍ ବାହାରୁଛୁଁ ଇନୁ ଆରୁ ଯାଉଛୁଁ ନା। ଭିଡ଼ିଓଟା ଭଲ୍ ଲାଗଲା ବୋଲେ ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍, ଡେସକ୍ରାଇବ୍ ସବୁ କର ହେଲା। ଆର୍ ଭାଇକେ ଟିକେ ସପୋର୍ଟ ବନେଇ କର। ତମକେ ଫାଇନାଲ୍ ଜାଗାଟା ଦେଖେଇ ଦଉଛେଁ ହେଲା। Okay, Tata, bye bye, happy Republic Day. ଆଜି ଜାନୁଆରୀ 26 ହେ। ଜୟ ଶ୍ରୀ ରାମ।